ມື້ນີ້ຄຸນລຸງເພິ່ນພາໄປເປັນຜູ້ປະສົບໄພຈ້າ. ສະຫວັດດີພີ່ນ້ອງປ້ອງປາຍສູ່ຜູ້ສູ່ຄົນ, ຕອນນີ້ຄຸນຢູ່ໃນຊ່ອງສະໃພ້ຈີນໂຕແຊບຈ້າ. ຢ່າງທີ່ທຸກຄົນຮູ້ດີວ່າປະເທດຈີນປະຊາກອນເພິ່ນຫຼາຍໆ, ມັນກໍເລີຍເຮັດໃຫ້ໝ່ອງທ່ອງທ່ຽວເພິ່ນນີ້ຄົນແອອັດຈ້າ. ມື້ນີ້ໜູກໍຢາກອອກໄປຍ່າງ ຊວນຄຸນລຸງໄປເປັນຜູ້ປະສົບໄພນຳເຂົາ. ອາກາດປະເທດຈີນກໍຊິດີໆເດ້ຈ້າ. ຍາມກາງເວັນນີ້ປະມານ 20 ອົງສາ, ແລງກໍຊິເຢັນໆແດ່ຈັກໜ້ອຍ. ເຂົ້າມາລະເຫິງເຕີບ, ໜູກໍລືມແນະນຳສະຖານທີ່. ປະເທດຈີນບໍ່ມີຈັງຫວັດເດີຈ້າ, ມີແຕ່ມົນທົນ. ໝ່ອງທີ່ມາທ່ຽວນີ້ຈະເປັນມົນທົນຈຽງຊູ ໜານທົງ ຫຼູເກົາຈ້າ. ຫ່າງຈາກບ້ານໜູນັ້ນ 30 ໂລ. ບ້ານເກີດຄຸນລຸງເພິ່ນກໍຊິມີແຕ່ເມືອງໂບລານນີ້ລະຈ້າ ທີ່ເປັນຕາທ່ຽວ. ໜ້າເພິ່ນກໍຊິເປັນເມືອງໂບລານ, ແຕ່ວ່າທາງໃນເພິ່ນເປັນສວນສັດຈ້າ. ໄປໆ ໜູຊິພາໄປເບິ່ງ ຄົນຄືມາຫຼາຍແທ້ ເພິ່ນພາກັນມາສ່ອງຫຍັງກັນ. ການທ່ຽວໃນປະເທດຈີນກໍຄື ໝ່ອງໃດຄົນໄປເບິ່ງຫຼາຍນັ້ນລະ ຟ້າວໄປເບິ່ງ. ຕ້ອງມີຂອງແປກແນ່ນອນ, ຖ້າຊັ້ນຄົນບໍ່ເບິ່ງຫຼາຍປານນີ້. ໜູກໍໝຸ່ນເຂົ້າໄປ ໝຸ່ນເຂົ້າໄປ ໄປພໍ້ຫຍັງ? ໄປພໍ້ລິງນອນຫຼັບ. ພາກັນເອີດແນວເບິ່ງແໝ ມາເບິ່ງລິງນັ່ງຫຼັບ. ເບິ່ງລິງແລ້ວໆ ຊິພາໄປເບິ່ງສັດໂຕທີສອງຈ້າ. ແລກກັບໂຕສອງນີ້ບໍ່ຕ່າງກັນເລີຍ, ຄົນກອງອາຍະ. ໝ່ອງໃດຄົນໄດ້ຫຼາຍນີ້ ໜູໝຸ່ນເຂົ້າໄປໂລດຈ້າ. ແຕ່ວ່າແມ່ນເຂົາພາກັນສ່ອງຫຍັງ? ສ່ອງເບິ່ງໝາຈອກ. ອັນນີ້ຊິໄຄແດ່ ພາມາເບິ່ງໝາຈອກແນວບໍ່ເຄີຍເຫັນ. ເວົ້າເພື່ອຊິວ່າເວົ້າ ໝາຈອກເພິ່ນກໍຫຼໍ່ຕົວລະເນາະ. ເບິ່ງໝາຈອກແລ້ວຍ່າງກາຍມາອີກຈັກໜ້ອຍ ພາກັນເບິ່ງອີກແລ້ວ. ເຂົາພາສ່ອງ ໜູກໍສ່ອງຄືກັນ. ນີ້ກໍຄືນ້ອງສິງໂຕຂອງເຮົານັ້ນເອງ. ແຕ່ວ່າເບິ່ງຊົງສິງໂຕແລ້ວກໍຄືເບື່ອຄົນທີ່ມາເບິ່ງແຮງ. ພາກັນເບິ່ງຕິລະ ມັນຈົນຫັນໜ້າເຂົ້າຝາແໝ. ກໍຄົງຊິຄິດດອກ ມຶງພາກັນມາເບິ່ງຫຍັງ ຫຼາຍໂພດຫຼາຍໂພແທ້. ສິງໂຕມັນເຮັດແບບໜ້າເບື່ອໜ້າເຊັງມາກເລີຍທຸກຄົນ. ເບິ່ງສິງໂຕແລ້ວໆ ໜູກໍຍ່າງໄປອີກຈັກໜ້ອຍ. ດູແລເຂົາກໍບອກວ່າ ອັນເລີກງານແລ້ວເດີ 5 ໂມງແລ້ວ ພາກັນເມືອ ມື້ອື່ນຈັ່ງມາເບິ່ງໃໝ່ ເຂົາວ່າ. ໜູກໍເລີຍໄດ້ເບິ່ງສອງໂຕນັ້ນ ບໍ່ທັນໄດ້ເບິ່ງເບິດຈ້ອຍ. ຄຸນລຸງພາໜູມາສວຍຫຼາຍແໝ. ຊ່ວງນີ້ດອກໄມ້ຂ້າງທາງກໍຊິງາມແດ່ເດ້. ໃຜເຫັນຊຸດຫ້າມບູລີຊຸດເພິ່ນເດີຈ້າ. ອັນນີ້ທຸກຄົນ ທຸກຄົນຄິດວ່າມັນເປັນຮ້ານບໍ່? ເອະ ຫຼືວ່າມັນເປັນຫົງ? ວ່າເບິ່ງຊົງໜູກໍວ່າແມ່ນຮ້ານເດ້. ມື້ນັ້ນເຫັນວ່າມັນແບບວ່າງາມເນາະ. ໜູກໍພາກັນມານັ່ງເບິ່ງເຂົານັ້ນ ບາຍນ້ຳໄປນຳກັນ. ໂຕໜຶ່ງເຮັດຫຍັງ ໂຕໜຶ່ງກໍເຮັດນຳກົ້ນແໝ. ເພິ່ນບອກວ່າອັນສອງໂຕນີ້ ຖ້າອີກໂຕໜຶ່ງເຮັດຫຍັງ ມັນກໍຊິເຮັດນຳ, ໂຕໜຶ່ງໄປໃສມັນກໍໄປນຳ, ຊິຢູ່ນຳກັນແຄ່ສອງໂຕ ເພິ່ນວ່າ. ໜູກໍຂ້ອງໃຈຢູ່ ມັນເປັນຮ້ານຫຼືຫົງເກາະ? ໜູບໍ່ເຄີຍເຫັນສີດຳເດ້, ປົກກະຕິໜູເຫັນແຕ່ສີຂາວ. ເບິ່ງໄດ້ໜ້ອຍດຽວ ເຈົ້າໜ້າທີ່ກໍມາໄລ່ພວກໜູອີກແລ້ວຈ້າ ເພາະວ່າເຂົາບອກວ່າ 5 ໂມງແລ້ວ. ຜ່ານສວນໄຜ່ ໜູກໍເລີຍຖ່າຍວິດີໂອມາຝາກທຸກຄົນຈ້າ. ປ່າໄຜ່ເຮົານະ ມີຄືເພິ່ນນີ້ ເປັນຕາຫາໜໍ່ໄມ້ມ່ວນເນາະຈ້າເນາະ. ຈັກແມ່ນອີ່ຫຍັງ ມີຕາຍແຕ່ໜາມ ໝຸ່ນເຂົ້າໄປກໍຫົວວ່າຊັ້ນ. ເທື່ອຊິຫາໄດ້ຕັ້ງແຕ່ໜໍ່ພຸ້ນ, ບາງອັນກະພຸ້ນໄປກໍເອົາຢູ່ເທິງດອຍພຸ້ນ. ເພິ່ນນີ້ເປັນຕາຫັກເອົາ ຫັກເອົາເນາະ. ຍ່າງໄປຍ່າງມາ ມາຮອດທາງອອກລະຈ້າ. ກູບອກແລ້ວວ່າຄົນນະຫຼາຍອີ່ຫຼີ, ຢຽບເລັບກັນເລີຍຈ້າ. ບໍ່ແມ່ນວ່າບໍ່ມີໝ່ອງທ່ຽວເດ້, ມີໝ່ອງທ່ຽວຫຼາຍ ແຕ່ວ່າຄົນກະຫຼາຍຄືກັນ. ໃນຊ່ວງເທດສະການ ຫຼືວ່າວັນຢຸດນີ້ ຢ່າຊິໄປຫາທ່ຽວ. ມາໃໝ່ໆນະ ວັນຢຸດນະ ໜູຊິບໍ່ໄປທ່ຽວ ເພາະວ່າໜູບອກວ່າຄົນຫຼາຍ. ແຕ່ພໍຢູ່ດົນໆໄປ ມຶງໄປ ກູກໍໄປຄືກັນລະວ່າ. ຖ້າບໍ່ໄປທ່ຽວມື້ວັນຢຸດ ມັນກໍບໍ່ເປັນຕາເບິ່ງ.